ပြည်သူပြည်သားအပေါင်းတို့ အားလုံး သာလီ စွမိုးထားပဲရှိပါ။ အေနု ရခိုင်သက္ကရာဇ် 1387 ခု၌ ဝါကျွတ်လပြည့်ကျော် 11 ရက်၊ ခရစ်နံၣ် 2025 ခုနှစ် အောက်တိုဘာလ 17 ရက် သောကြာနေ့ RK Present Media က မိုးထားပဲ သတင်းတိကို စတင် ထောက်လွှင့် တင်ဆက် ပီးတော့ဖို့ ဖြစ်ပါရေ။ အေနု မိုးထားပဲ သတင်းတိကိုတော့ခါ အကျွန် စံသိန်းနုနဲ့အတူ အကျွန် မိခိုင်ဌေးက တင်ဆက် ပီးလာပါစို့ပါ။ ဟုတ်ပါရေ မ မိခိုင်ဌေး။ အကျွန် မတို့ ရဟိန်းနံၣ်ရဲ့ သတင်းတိကတော့ခါ အာရက္ခ ပြည်သူ့အစိုးရ လက်အောက်မှာ လူမျိုး ဘာသာ ခွဲခြားစွာတိ မဟိန်းပဲ ကျောင်းသားတိုင်း တန်းတူ ပညာ သင်ခွင့် ရနေခဲ့ပါရေ။ အာရက္ခ ပြည်မှာ 10 လ နီးပါး အတွင်း အကြမ်းဖက် စစ်အုပ်စုကြောင့် ပညာရေးကဏ္ဍက 27 ယောက် သေဆုံးခါပြီးကေ ဒုတိယ အများဆုံး ဖြစ်တယ်လို့ AAPP က ထုတ်ပြန် လိုက်တေ သတင်းနဲ့ ဗုံး မြောက်ပြီးကေ ရှောင်မဖြူ ကျွန်းမှာ တင်နေကေ စစ်သွေးကြွ ARSA အကြမ်းဖက် တစ် ယောက်ကို ဘင်္ဂလားဒေ့ရှ် အစိုးရ နွေးထွေးစွာ ခေါ်ယူ လိုက်ရေ သတင်းတိ ဖြစ်ခဲ့ပါရေ။ မ မိခိုင်ဌေး ပါတို့ ရဟိန်းနံၣ်ရဲ့ သတင်းတိကိုလေ တစ်ခေါက် ပြောပြ ပီးပါလား။ ဟုတ်ပါယင် မ စံသိန်းနု။ ကျွန် ပါကို ရဟိန်းနံၣ်ရဲ့ ပြေပါ သတင်းတိကတော့ခါ မိုးကုတ် ညောင်ကုန်း ရွာကို စစ်ကောင်စီတပ် လေကြောင်းက ထပ်လောင်း ဗုံးကြဲပါရေ။ ပခု သရချောင်း ရွာနာ် အကြမ်းဖက် တိုက်ခိုက်မှုကြောင့် စစ်ကောင်စီ တပ်ဖွဲ့ဝင် 20 နီးပါး သေဆုံးစွာ သတင်းနဲ့ အိန္ဒိယမှာ အစိုးရတပ်နဲ့ နာဂ တော်လှန်ရေးတပ် တိုက်ပွဲ ဖြစ်စွာ သတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ အားကစား သတင်းတိကို လေ့ ပြောပြ ပီးလာပါစို့ပါ။ အရင်ဆုံး အနေနဲ့ မ စံသိန်းနု ပါကို ရဟိန်းနံၣ်ရဲ့ ပြေတန်း သတင်းတိကို လေ့ တစ်ခေါက် လောက် ပြောပြ ပီးပါဗလား။ ဟုတ်ပါရေ မ မိခိုင်ဌေး။ အကျွန် ပါတို့ ရဟိန်းနံၣ်ရဲ့ သတင်းတိ အထက်က အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ အာရက္ခ ပြည်သူ့အစိုးရ လက်အောက်မှာ လူမျိုး ဘာသာ ခွဲခြားစွာတိ မဟိန်းပဲ ကျောင်းသားတိုင်း တန်းတူ ပညာ သင်ခွင့် ရနေခဲ့ပါရေ။ လက်ဟိန်း အာရက္ခ ပြည်ထဲမှာ ပလက်ဝ မြို့နယ် အပါအဝင် မြို့နယ် 15 မြို့နယ်ကို သိမ်းပိုက် အုပ်ချုပ်နေကေ အာရက္ခ ပြည်သူ့အစိုးရ ဆို အုပ်ချုပ်ရေး၊ တရားစီရင်ရေး၊ တရားဥပဒေ စိုးမိုးရေး၊ ကျန်းမာရေး၊ ပညာရေး၊ ဒေသ ဖွံ့ဖြိုးတိုးတက်ရေး စရေ ပြည်သူ့ အကျိုးပြု လုပ်ငန်းတိကို ဆောင်ရွက် လို့ ဟိန်းနေပါရေ။ လက်ဟိန်း အာရက္ခ ပြည်သူ့အစိုးရ၏ ပညာရေးဌာန အောက်မှာ အရင် စစ်ကော်မရှင် လက်ထက်က လူမျိုးရေး ဘာသာရေး အရ ပညာ သင်ကြားခွင့် မရခရရေ မွတ်စလင် ကျောင်းသား ကျောင်းသူတိ ဆို အာရက္ခ ပညာရေးဌာန လက်အောက်မှာ တန်းတူ ကျောင်းများ ပညာ သင်ခွင့် ရနေခဲ့ပါရေ။ ကျွန်တော်တို့ ကျောင်းထဲက ကိုယ်ပိုင် ကျောင်းမှာ တက်ဆိုပါ။ မြို လူမျိုးလည်း ပါပါတယ်။ ခရစ်ယာန် လူမျိုးတိ လည်း ပါပါတယ်။ ကျွန်တော်တို့ မွတ်စလင်တို့ လည်း ပါပါတယ်။ ပြီးကေ ရခိုင် လူမျိုးတိ လည်း ပါပါတယ်။ ကျွန်တော်တို့ကို ဆရာ ဆရာမတိက ကောင်းကောင်း မွန်မွန် ဆက်ဆံ ခဲ့ပါတယ်။ လူမျိုးကြောင့် ခွဲခြား ဆက်ဆံစွာတိ မဟိန်းပါ။ ယင်းပိုင် တစ်ယောက်နဲ့တစ်ယောက် လူမျိုး တစ်မျိုးနဲ့တစ်မျိုး အပြန်အလှန် ဆက်ဆံမှု ဟိန်းခါကေ ကျွန်တော့် အနေနဲ့ ပိုလို့ ကောင်းရေလို့ ထင်ပါတယ်လို့ အာရက္ခ ပြည်သူ့ ပညာရေးဌာန လက်အောက်မှာ လူမျိုး ဘာသာ ခွဲခြားစွာတိ မဟိန်းပဲ ပညာ သင်ကြားခွင့် ရနေစွာနဲ့ ပတ်သက်လို့ G12 အောင်မြင်ထားရေ မွတ်စလင် ကျောင်းသား တစ် ယောက်က အကျွန် RK Present Media ကို ပြောပါရေ။ ယင်းအပြင် အာရက္ခ ပြည်သူ့တော်လှန်ရေးအစိုးရ အနေနဲ့ တစ်ဖက်မှာ စစ်ကော်မရှင်နဲ့ တိုက်ပွဲတိ ဆက်လို့ ဖြစ်ပွား လို့ ဟိန်းကေလေ့ တစ်ဖက်မှာ ပညာရေး ကဏ္ဍကို ထိထိရောက်ရောက် လုပ်ဆောင် ပီးနေစွာနဲ့ ပတ်သက်လို့ မွတ်စလင် ကျောင်းသား ဖခင် တစ် ယောက်က အားရမှု ဟိန်းပါရေ။ ဟိန်းသင့် တလန် ဟိန်းပါရေ။ ဇာဖြစ်လို့လေ့ ဆိုကေ အာရက္ခ ပြည်သူ့အစိုးရမှာ တစ်ဖက်က တော်လှန်ရေး လုပ်နေရပါရေ။ ကိုယ့် ဒေသ အတွက်မှာ သားသမီးတိကို ပညာ သင်ဖို့ ဆို စာမေးပွဲ လည်း စစ်လို့ စာ လည်း သင်လို့ အားရပါရေ။ ပညာရေး စနစ်ကို ဇာပိုင် အားရလေ့ ဆိုကေ နိုင်ငံတကာမှာ ပြည်တွင်းစစ်တိ ဟိန်းပါရေ။ သူတို့မှာ ဆိုကေ အရှိတိ ဆို ကျောင်း တက်လို့ မရ အမျိုးမျိုး ဖြစ်နေခဲ့ပါရေ။ ကျွန်တော်တို့ မှာ တော့ခါ အာရက္ခ ပြည်သူ့အစိုးရက တော်လှန်ရေး ဖြစ်ကေလေ့တော့ ပြည်သူတိ မနာရအောင် ထိန်းသိမ်း ပီးပါရေ။ ပြီးကေ ပညာရေး စနစ်ကို လည်း အေ အတိုင်း လုပ်ပါရေ။ လူမျိုးရေး အရ လည်း တစ်ဖက်က ပညာ ပီးပါရေ။ လတိုင်း လတိုင်း အပတ် တိုင်း အပတ် တိုင်း ပြုပြင် ပြောင်းလဲမှုတိ ဖြစ်လာ ဆို မြင်နေရပါရေလို့ ဆိုပါရေ။ ယင်း အပြင် အာရက္ခ ပြည် တည်ဆောက်ရေး မှာ ပါဝင် နိုင်ဖို့ တခြား မွတ်စလင် လူမျိုးတိ အနေနဲ့ လည်း ကိုယ့် သားသမီးတိကို ပညာ သင်ကြား ကတ်ဖို့ကို သူက တိုက်တွန်း ထားပါသေးရေ။ တစ်ဖက်မှာ အာရက္ခ တပ်တော် ဘက်မှာ စစ်ရေး အရ ရှုံးနိမ့် နေရေ စစ်ကော်မရှင် တပ် ဆို စာသင်ကျောင်းတိကို ပစ်မှတ်ထား တိုက်ခိုက် နေစွာကြောင့် ကျောင်းသား မိဘတိ ကျောင်းသူ ကျောင်းသားတိ အနေနဲ့ စိတ်လွန် ခရမှု မဟိန်းပဲ ပညာ သင်နေကတ်ရရေ အကြောင်းကို ပြောထား ပါရေ။ ကျောင်း တိကို ရိုက်နှက် ခံရကေလေ့ 2024 ခုနှစ် နှစ်လယ်ပိုင်းက စလို့ အာရက္ခ ပြည်သူ့အစိုးရက ပြင်ပ သင်ကြားမှု ပုံစံနဲ့ ပညာရေး ကွင်းဆက် ပြတ်မလွတ်အောင် ဆက်လက် သင်ကြား ပီးနေစွာ ဖြစ်ပါရေ။ လာဖို့ 2025-2026 ပညာ သင်နှစ် မှာ တော့ခါ အာရက္ခ ပြည်သူ့အစိုးရ ဆို ရခိုင် စာပေ သင်ရိုး သစ် တစ်ခု အစားထိုး ပန အာရက္ခ ပညာရေး စနစ်ကို စတင် အကောင်အထည် ဖော် သင်ကြား လာဖို့ လို့ ပညာရေးဌာန အသိုက်အဝန်း၏ ပြောကြားချက် အရ သိဟိန်းရပါရေ။ ဆက်လက်ပီးကေ အာရက္ခပြည်မှာ 10လနီးပါးအတွင်း အကြမ်းဖက်စစ်အုပ်စုကြောင့် ပညာရေးကဏ္ဍက 27 ယောက်သေဆုံးခပီးကေ ဒုတိယအများဆုံးဖြစ်တယ်လို့ AAPP က ထုတ်ပြန်လိုက်ပါတယ်။ အာရက္ခပြည်မှာ ဇန်နဝါရီလ 1 ရက်နေ့ကနေ အောက်တိုဘာလ 16 ရက်နေ့ 10လနီးပါးအတွင်း အကြမ်းဖက်စစ်အုပ်စုကြောင့် ပညာရေးကဏ္ဍက 27 ယောက်သေဆုံးခပီးကေ ဒုတိယအများဆုံးဖြစ်တယ်လို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က အောက်တိုဘာလ 16 ရက်နေ့မှာ ထုတ်ပြန်လိုက်ပါတယ်။ ယင်းထုတ်ပြန်ချက်အတွင်း 2025 ခုနှစ် ဇန်နဝါရီလ 1 ရက်နေ့ကနေ အောက်တိုဘာလ 16 ရက်နေ့အထိ နိုင်ငံတစ်ဝန်းမှာ အကြမ်းဖက်စစ်အုပ်စုကြောင့် ပညာရေးကဏ္ဍက အမျိုးသား 43 ယောက်နှင့် အမျိုးသမီး 44 ယောက် စုစုပေါင်း 87 ယောက် သေဆုံးခစွာကို နာမည်နှင့်တကွ အတည်ပြုနိုင်ခပါနဝ်။ အသက် 18 နှစ်အောက် သေဆုံးရန်လူ 67 ယောက် ပါဝင်ခပီးကေ ယင်းသေဆုံးရန်လူတိ အထဲက စစ်ကိုင်းတိုင်းမှာ 35 ယောက်နှင့် သေဆုံးမှု အများဆုံးဒေသ ဖြစ်ပီးကေ အာရက္ခပြည်မှာ 27 ယောက်နှင့် သေဆုံးမှု ဒုတိယအများဆုံး ဖြစ်တယ်လို့ ဖော်ပြထားပါရေ။ ယင်းအပြင် ယင်း 87 ယောက်ထဲက သေဆုံးရရေ အကြောင်းအရင်းနှင့် 94 ယောက်မှာ စစ်အုပ်စု၏ လေကြောင်း တိုက်ခိုက်မှုကြောင့် အများဆုံး သေဆုံးခရစွာ ဖြစ်ပီးကေ နောက်ထပ် ခုနစ် ယောက်မှာတော့ခ လက်နက်ကြီး ပစ်ခတ်မှုကြောင့် ဒုတိယအများဆုံး သေဆုံးမှု ဖြစ်တယ်လို့ ဆိုပါရေ။ ယင်းအပြင် စစ်တပ်က အာဏာသိမ်းပြီးချိန်က စလို့ အောက်တိုဘာလ 16 ရက်နေ့ 2025 ခုနှစ်အထိ အကြမ်းဖက် စစ်အုပ်စုနှင့် သူရို၏လက်ပါးစေတိကြောင့် နွေဦးတော်လှန်ရေး ကာလအတွင်း သေဆုံးခရရေ ဒီမိုကရေစီ လှုပ်ရှားရေလူတိနှင့် ပြည်သူ စုစုပေါင်းမှာ 7389 ယောက်အထိ ဟိန်းခရေလို့လည်း ဆိုပါရေ။ ယင်းအပြင် ဖော်ပြထားရေ ကိန်းဂဏန်း အရေအတွက်တိစွာ AAPP က လက်လှမ်းမီသလောက် ကောက်ယူ ရဟိန်းထားရေ အရေအတွက်သာ ဖြစ်ပီးကေ မြေပြင်မှာ ဖြစ်ပွားနီရေ အချက်အလက်တိမှာ ယခုထက် ပိုလို့ များပြားပီးကေ အချက်အလက်တိကို ထပ်လို့ ကောက်ယူ ရဟိန်းပနဝ် အတည်ပြုနိုင်ကေ ဆက်လို့ ထည့်သွင်း ဖော်ပြလောဖို့လို့လည်း AAPP ၏ ထုတ်ပြန်ချက်မှာ ဖော်ပြပါဟိန်းပါရေ။ အရာတစ်ပုဒ်ကတော့ခ ဗုံးမြောက်ပီးကေ ရှင်မဖြူ ကျောင်းမှာ တက်နီရေ စစ်သွေးကြွ ARSA အကြမ်းဖက် တစ် ယောက်ကို ဘင်္ဂလားဒေ့ရှ် အစိုးရက နွေးထွေးစွာ ခေါ်ယူထားပါရေ။ ဗုံးမြောက်ပီးလို့ 2 ရက်အကြာ မြို့ပါနေရာက အောက်တိုဘာလ 15 ရက်နေ့ အာရက္ခ ဘင်္ဂလားဒေ့ရှ် နယ်စပ်ဟိ ရှင်မဖြူ ကျောင်းမှာ တက်နီရေ အစ္စလာမ္မတ် အစွန်းရောက် စစ်သွေးကြွ ARSA အကြမ်းဖက် အဖွဲ့ဝင် တစ် ယောက်ကို ဘင်္ဂလားဒေ့ရှ် အစိုးရက နွေးထွေးစွာ ခေါ်ဆောင်လာရေလို့ ဘင်္ဂလားဒေ့ရှ် ဒေသတွင်း မီဒီယာတိက ဖော်ပြပါရေ။ ရှင်မဖြူ ကျောင်းမှာ သုတနီရေ စစ်သွေးကြွ ARSA အကြမ်းဖက် သမားမှာတော့ခ အသက် 40 နှစ်အရွယ် ဘာသာ ဆိုသူ ဖြစ်ပီးကေ ဘင်္ဂလားဒေ့ရှ် နိုင်ငံ ကော့ဘဇား ခရိုင် ဥခိယာ မြို့နယ်ဟိ မွတ်စလင် ဒုက္ခသည်စခန်း MH Village 15 မှာ နီထိုင်ရေလူ ဖြစ်ပါရေ။ ဘာသာ စွာ တခြား စစ်သွေးကြွ ARSA အကြမ်းဖက် အဖွဲ့ဝင် 90 လောက်နှင့်အတူ အောက်တိုဘာလ 14 ရက်နေ့ ဗုံး နင်းမြောက်မှုမှာ ပါဝင်ခပီးကေ အသက်မသေဘဲ ရှင်မဖြူ ကျောင်းမှာ တက်နီခစွာ ဖြစ်ပါရေ။ သုတနီရေ ယင်း စစ်သွေးကြွ ARSA အကြမ်းဖက် သမားကို ဒေသခံတိ ကယ်ဆယ်ထားပီးကေ ဘင်္ဂလားဒေ့ရှ် နယ်ခြားစောင့်တပ် BGB ကနေတဆင့် ဘင်္ဂလားဒေ့ရှ် အစိုးရသို့ ကောင်းမွန်စွာ လွှဲပြောင်းပေးလိုက်တယ်လို့ သိရပါရေ။ ဘင်္ဂလားဒေ့ရှ် အစိုးရကလည်း ယင်း စစ်သွေးကြွ အကြမ်းဖက် သမားကို နွေးထွေးစွာ ကောင်းမွန် ခေါ်ဆောင်လာရေလို့လည်း သိရပါရေ။ ဘာသာ နှင့်အတူ ဗုံးမြောက်စွာမှာ ပါဝင်ခရေ စစ်သွေးကြွ ARSA အကြမ်းဖက် အဖွဲ့ဝင်တိ အားလုံး တစ်ယောက်မကျန် ရေမြောက် သေဆုံးလာခစွာ ဖြစ်တယ်လို့ ဒေသခံတိက ခန့်မှန်း ပြောဆိုနေကြပါရေ။ အစ္စလာမ္မတ် အစွန်းရောက် စစ်သွေးကြွ ARSA RSO အကြမ်းဖက် အဖွဲ့တိစွာ ဘင်္ဂလားဒေ့ရှ် နယ်ခြားစောင့်တပ် BGB အကူအညီကို အပြည့်အဝ ရယူပီးကေ ဘင်္ဂလားဒေ့ရှ် နိုင်ငံအတွင်း အခြေစိုက် တပ်စခန်း ချ နီထိုင်ပနဝ် နဲမိုင်း နှင့် မယူတောင်တန်း လမ်းကြောင်းတိကနေတဆင့် အာရက္ခပြည် မောင်တော ခရိုင် အတွင်းသို့ ဝင်ရောက်ပီးကေ နယ်စပ်ဟိ အာရက္ခ တပ်တော် လုံခြုံရေး တပ်စခန်း အချို့ကို တိုက်ခိုက်လာရေပိုင် ဒေသခံ ပြည်သူရို့ကိုလည်း လူပြတ်ရေ နေရာတိမှာ ရှုံးမြောက် ပစ်ခတ် သတ်ဖြတ်စွာတိ အကြမ်းဖက် ဖမ်းဆီး နှိပ်စက်စွာတိ အနိုင်ကျင့် ငွေညှစ်စွာ လုယက်စွာ ပြန်ပေးဆွဲစွာ ရို့ကို ဆက်တိုက် ကျူးလွန်လို့ ဟိန်းနီရေအတွက် ဘင်္ဂလားဒေ့ရှ် ယာယီ အစိုးရ အနေနှင့် အဖွဲ့အစည်း နှစ်ခုကြားမှာ နှစ်ဖက် ပြေလည်စေဖို့ နည်းလမ်းတိကို အမြန်ဆုံး ရှာဖွေပီးကေ နှစ်ဖက် ပူးပေါင်း ဆောင်ရွက်မှုမျိုးကို ဦးစားပေး လုပ်ဆောင်သင့်ကြောင်းလည်း ULA/AA က အလေးအနက် အကြံပြု တိုက်တွန်း ထားပါသည်။ ကောင်းပါပြန် မစံသိန်းနဝ်။ ပြေဘၣ် သရၣ်တိ ထဲက အရင်ဆုံး အနေနှင့် မိုးကုတ် ညောင်ကုန်း ရွာကို စစ်ကော်မရှင်တပ် လေကြောင်းက ထပ်လို့ ဗုံးကြဲစွာ သရၣ်ပါ။ မိုးကုတ် မြို့နယ် ညောင်ကုန်း ထာ ရွာကို အောက်တိုဘာ 16 ရက်နေ့ မွန်းတည့်ပိုင်းမှာ စစ်ကော်မရှင်တပ်က လေကြောင်းကနေ ပေါင် 250 ဗုံး နှစ်လုံး ထပ်လို့ ကြဲချ တိုက်ခိုက်ခကြောင်း တအာင်း အမျိုးသား လွတ်မြောက်ရေး တပ်မတော် TNLA က ထုတ်ပြန်ပါရေ။ စစ်ကောင်စီတပ် စွာ တိုက်ပွဲ ဖြစ်ပွားစွာ မဟိန်းဘဲ အောက်တိုဘာ 16 ရက်နေ့ မွန်းတည့် 7 နာရီခွဲ အချိန်လောက်မှာ ညောင်ကုန်း ထာ ရွာဟိ ပြည်သူလူထု၏ ကြက်မွေးမြူရေးခြံကို ဗုံးတိ လာရောက် ကြဲချ တိုက်ခိုက်မှုကြောင့် ထိခိုက်ပျက်စီးလာရေလို့ ဖော်ပြထားပါရေ။ ယင်းအတူ ကုန်ခမ်းရေ အောက်တိုဘာ 14 ရက်နေ့ကလည်း နမ့်ဆန်မြို့နယ် အုန်းစိန်ရွာကို စစ်ကော်မရှင်တပ်က ဂျက်ဖိုက်တာနန့် ဗုံး 11 လုံး ကြဲချ တိုက်ခိုက်ခစွာကြောင့် အမျိုးသမီးနှစ်ယောက် သေဆုံးခပြီး အရှေ့တေအပါအဝင် ပြည်သူလေးယောက် ထိမှန်ဒဏ်ရာရဟိန်းခပါရေ။ ယင်းကြောင့် ပြည်သူတေအနေနန့် စစ်ကော်မရှင်တပ်၏ ဗုံးကြဲတိုက်ခိုက်မှုတေကို ရှောင်ရှားနိုင်ဖို့ စစ်ရေးသတိဟိန်းဖို့ လိုအပ်ပြီး လေကြောင်းရန် ကာကွယ်ရေးဆိုင်ရာ နည်းလမ်းတေကို လိုက်နာကတ်ဖို့ TNLA က တိုက်တွန်းထားပါရေ။ ဆက်လက်ပြီးကေ ပခု သရချောင်းရွာနာ် အကြမ်းဖက်တိုက်ခိုက်မှုကြောင့် စစ်ကော်မရှင်တပ်ဖွဲ့ဝင် 20 နီးပါး သေဆုံးဆိုရေ သတင်းပါ။ ပခုတိုင်း လပဒတ်မြို့နယ် သရချောင်းကျေးရွာဖက်ကို စစ်ကြောင်းထိုးလာရေ စစ်ကော်မရှင်တပ်ကို တော်လှန်ရေး ပူးပေါင်းတပ်ရောက အကြမ်းဖက်တိုက်ခိုက်ခစွာမှာ စစ်ကော်မရှင်တပ်ဖွဲ့ဝင် 15 ယောက် သေဆုံးခကြောင်း အောက်တိုဘာ 16 ရက်နေ့က အမျိုးသားညီညွတ်ရေးအစိုးရ NUG ကာကွယ်ရေးဝန်ကြီးဌာနက သတင်းထုတ်ပြန်လိုက်ပါရေ။ အောက်တိုဘာ 15 ရက်နေ့ မွန်းတည့်ပိုင်းက အကြမ်းဖက် စစ်ကော်မရှင်တပ်ဖွဲ့ဝင်ရောဇာ သရချောင်းရွာအနားဖက်ဟိ ရပ်ရွာအတွင်းကို စစ်ကြောင်းထိုး မီးတိုက်ဖျက်ဆီးလာစွာမှာ ပြည်သူ့ကာကွယ်ရေးတပ်မတော် အမှတ် 2 စစ်ဆင်ရေးနယ်မြေ ပခုတိုင်း စစ်ဌာနနန့် ကလုန် ပြည်သူ့ကာကွယ်ရေး ပူးပေါင်းတပ်ဖွဲ့ဝင်ရောက အကြမ်းဖက်တိုက်ခိုက်ခစွာ ဖြစ်ကြောင်း ဖော်ပြထားပါရေ။ ယင်းပ အကြမ်းဖက်တိုက်ခိုက်ခစွာမှာ စစ်ကော်မရှင်တပ်ဖွဲ့ဝင် 15 ယောက် သေဆုံးခပြီး အများအပြား ထိခိုက်ဒဏ်ရာရဟိန်းခပနာ် စစ်သုံ့ပန်း 12 ယောက်ကိုလည်း ဖမ်းဆီးရဟိန်းခစွာနန့်အတူ လက်နက်စုံ 10 ခုလ ခဲ ယမ်းတိနန့် စစ်သုံးပစ္စည်းတေကိုလည်း သိမ်းဆည်းရဟိန်းခရေလို့ ဆိုပါရေ။ ယင်းအတူ အောက်တိုဘာ 1 ရက်နေ့ကလည်း လပဒတ်မြို့နယ် မော်အုပ်စု ကမ်းဘိုကီရွာအတွင်း စစ်ကြောင်းထိုး ဝင်ရောက်လာစွာမှာလည်း တော်လှန်ရေး ပူးပေါင်းတပ်ဖွဲ့ဝင်ရော အကြမ်းဖက်တိုက်ခိုက်ခလို့ စစ်ကော်မရှင်တပ်ဖွဲ့ဝင်ရော အများအပြား သေဆုံးခပနာ် ထိခိုက်ဒဏ်ရာရဟိန်းမှုတေလည်း ဖြစ်ပေါ်ခပါသေးရေ။ နောက်ဆုံးတစ်ပုဒ်အနေနန့် အိန္ဒိယမှာ အစိုးရတပ်နန့် နာဂတော်လှန်ရေးတပ် တိုက်ပွဲဖြစ်ဆိုရေ သတင်းပါ။ အိန္ဒိယနိုင်ငံ အရုဏာချယ်ပရာဒက်ရှ် ပြည်နယ်မှာ အောက်တိုဘာ 15 ရက်နေ့က အစိုးရစစ်တပ်နန့် နာဂတော်လှန်ရေးတပ်က တိုက်ပွဲဖြစ်ပွားခကြောင်း အိန္ဒိယ အရှေ့မြောက် သတင်းတေကို ဖော်ပြရေ The India Today NE သတင်းက အတည်ပြုပါရေ။ အရုဏာချယ်ပရာဒက်ရှ် ပြည်နယ် ချန်ဂလန်ခရိုင် ဟာတမန် ရွာနားမှာ အိန္ဒိယ အာသံရိုင်ဖယ်တပ်နန့် နာဂအမျိုးသား ဆိုရှယ်လစ်ကောင်စီ ခွဲထွက်အဖွဲ့ ဖြစ်တေ NSCN ရော အောက်တိုဘာ 15 ရက်နေ့က တိုက်ပွဲဖြစ်ပွားခစွာလို့ ဆိုပါရေ။ အစိုးရတပ်စခန်း ချထားရေ နေရာသို့ နာဂတပ်ဖက်က လာတိုက်ခစွာဖြစ်ပြီး အစိုးရတပ်ဖက်က စစ်သည်လေးယောက် ပြင်းထန်ဒဏ်ရာ ရဟိန်းလာကြောင်း ဆိုပါရေ။ လက်ဟိမှာ တိုက်ပွဲဖြစ်ပွားရေ နေရာသို့ အစိုးရတပ်ဖက်က စစ်ကူအင်အား ပို့ထားကြောင်း သိဟိန်းရပါရေ။ ဟုတ်ပါရေ မမီခိုင်တေ အခုတစ်ခါမှာတော့က အားကစားသတင်းတေဖက်သို့ အလှည့်ပီးကတ်ပါမယ်။ ကမ္ဘာ့ဖလား ကျင်းပဖို့ မြို့တေ၏ ဖီကန့်လုံခြုံရေးစွာ အစိုးရ၏ တာဝန်ရာ ဖြစ်ကြောင်း FIFA ထုတ်ပြန်လိုက်ပါရေ။ 2026 ခုနှစ် ကမ္ဘာ့ဖလား ပြိုင်ပွဲကို လက်ခံကျင်းပဖို့ မြို့တေ၏ ဖီကန့် လုံခြုံရေးနန့် လုံခြုံရေးဆိုင်ရာ ကိစ္စရပ်တေစွာ ကျင်းပရေ နိုင်ငံ၏ အစိုးရ တာဝန်ရာ ဖြစ်ကြောင်း ကမ္ဘာ့ဘောလုံးအဖွဲ့ချုပ် FIFA က အောက်တိုဘာလ 16 ရက်နေ့မှာ ထုတ်ပြန်လိုက်ပါရေ။ ထုတ်ပြန်ချက်မှာတော့က အမေရိကန်သမ္မတ ဒေါ်နယ်ထရမ့်က အိမ်ရှင်မြို့တေ၏ လုံခြုံရေးကို စိုးရိမ်ကြောင်း ထုတ်ဖော် ပြောကြားခပြီးနောက် ယခုပိုင် FIFA ဖက်က တရားဝင် ထုတ်ပြန်လိုက်စွာ ဖြစ်ပါရေ။ ဖီကန့် လုံခြုံရေးနန့် လုံခြုံရေး ကိစ္စရပ်တေစွာ ကမ္ဘာတဝန်းဟိ FIFA ပွဲစဉ်တေ အားလုံးအတွက် ထိပ်တန်း ဦးစားပေး ဖြစ်ပါရေ။ ယေကလည်း လုံခြုံရေးနန့် ပတ်သက်တေ ကိစ္စရပ်တေစွာ အစိုးရတေ၏ တာဝန် ဖြစ်ပြီးကေ အစိုးရတေကရာ ပြည်သူရော ဖီကန့် လုံခြုံရေးအတွက် အကောင်းဆုံး ဖြစ်ဖို့ အရာကို ဆုံးဖြတ်ဖို့လို့ FIFA ပြောရေးဆိုခွင့် ဟိရေလူတစ်ယောက်က ပြောပါရေ။ 2026 ခုနှစ် ကမ္ဘာ့ဖလား ပြိုင်ပွဲကို အမေရိကန်၊ ကနေဒါနန့် မက္ကဆီကို သုံးနိုင်ငံ ပူးတွဲ အိမ်ရှင်အဖြစ် လက်ခံကျင်းပလာဖို့ ဖြစ်ပြီးကေ ပွဲစဉ်တေကိုတော့က အမေရိကန်နိုင်ငံက မြို့ 11 မြို့၊ မက္ကဆီကိုနိုင်ငံက သုံး မြို့နန့် ကနေဒါနိုင်ငံက မြို့ နှစ် မြို့ရို့မှာ လက်ခံကျင်းပဖို့ စီစဉ်ထားစွာ ဖြစ်ပါရေ။ ဟုတ်ပါယင် မစဲသိန်းနော် ယင်းတစ်ပုဒ်အနေနန့် ဒေပတ်ရိုကို မီယာမီ စာချုပ်သက်တမ်း တိုးဆိုရေ သတင်းပါ။ မေဂျာလိဂ်ကလပ် အင်တာမီယာမီအသင်းစွာ သင်း၏ လူငယ်ကွင်းလယ် ကစားသမား ဒေပတ်ရိုကို 2028 ခုနှစ်အထိ စာချုပ်သက်တမ်း တိုးလိုက်တေလို့ အောက်တိုဘာ 15 ရက်နေ့ အသင်း၏ ဝက်ဘ်ဆိုက်မှာ ဖော်ပြခပါရေ။ 2021 ခုနှစ်မှာ အင်တာမီယာမီ အကယ်ဒမီကို ရောက်ဟိန်းလာရေ အသက် 21 နှစ်အရွယ် ဒေပတ်ရိုစွာ 2022 ခုနှစ်မှာ အင်တာမီယာမီနန့် သူ၏ ပရော်ဖက်ရှင်နယ် စာချုပ်ကို ချုပ်ဆိုခပါရေ။ အမေရိကန်နွယ်ဖွား ဟွန်ဒူးရက် လာရေစွာ ဒေပတ်ရို အနေနန့် သူ၏ ပရော်ဖက်ရှင်နယ် ပွဲဦးထွက်ကို 2023 ခုနှစ်မှာ ပထမဆုံး ကစားခပနာ် အသင်းအတွက် ပြိုင်ပွဲစုံ 81 ပွဲမှာ ၄ ဂိုးသွင်း ၄ ဂိုး ဖန်တီးပီးထားကြောင်း သိဟိန်းရပါရေ။ ဟုတ်ပါရေ။ ဒေနေ့ မွန်းတည့်ပါ သတင်းအစီအစဉ်ကိုတော့က ကျွန်တော် ညီမနှစ်ယောက်က ပြောပြပီးခခဲ့စွာပါ။ ကျွန်တော် RK ပရိသတ် မီဒီယာက ထုတ်လွှင့်နေ